ཡང་ཇུ་ལེ་ཞུས་ཏེ་ནང་། ཏེ་ནེ་ད་ང་ཏང་མདང་ང་ཏང་བར་དོའི་འཛིན་གྲྭ་ཡང་ན་བར་དོའི་ཀ་ལཱས་པོ་ཧ་ལ་ལེ། ཀ་བོ་ང་ཏང་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོའི་མདང་ད་ཡང་ང་ཏང་ཉམ་པོ་འཕྲོ་མཐུད་ན་ཧ་ལ་ལེ། ཡ་ནི་ང་ཏང་ཏེ་མདང་སུ་ཞུ་ཀ་ནེ་ཀ་ནེ་ང་ཏང་ཡང་ཁྱེར་ན། ཀ་བོ་ཏེ་ནེ་ད་རང་བཞིན་སྐྱེ་གནས་ཀྱི་བར་དོ་ཧ་ལ་ལེ། ད་ང་ཏང་ཨི་བོ་ཅི་ཟེར་ནོག་ཟེར་ན་རང་བཞིན་སྐྱེ་གནས་ཀྱི་བར་དོ་ཞུ་ཁན་བོ། The natural bardo of this life ཟེར་ཏེ་ཧ་ལ་ལེ། The natural bardo of this life ཧ་ལ་ལེ། ཡ་ནི་ཨིན་ན་ང་ཏང་ད་མི་ཚེ་ཨིན་ན་ང་ཏང་ཅི་ག་བ་ཞུ་ན་འགྲིག་ག་ནོག་ཧ་ལེ། སྐྱོད་པ་སང་འོ་ཨི་ཏེ་ནེ་ང་ཏང་རང་བཞིན་སྐྱེ་གནས་ཀྱི་བར་དོ་བོ། ད་ཏེ་ནེ་མདང་ང་མཇུག་མའི་ཀ་ནེ་འོ་ན་ད་ཅི་མོལ་ཏེ་ནོག་ཟེར་ན། ང་ཏང་གུན་ནི་བདེན་པ་མངོན་སུམ་མ་ཧ་ལ། ད་ང་ཏང་མི་ཚེ་ནང་ང་ཀ་བོ་ང་ཏང་ད་རེ་ཨ་མ་ལེ་ཁོག་པའི་ནང་ང་ཉིང་མཚམས་སྦྱར་པ་ནེ་ཕར་ལ་ང་ཏང་ཅི་ག་སོང་སྟེ་ནོག་ཧ་ལེ། ད་ང་ཏང་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོའི་ནང་ང་ཏང་བཞུགས་ཚར་ཏེ་ནོག། སྐྱོད་པ་ན་འོ་ཏེ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་བོ་ང་ཏང་ཅི་ནོག་ཟེར་ན་མངོན་སུམ་མ་གཟིགས་སེ་ནི་ནོག། ཡང་ང་ཏང་གཟུགས་པོའི་ཀ་མྱོང་ནི་ནོག། ཡང་ཏེ་བོ་ང་ཏང་མཁྱེན་ནི་ཡོད་དེ་ནོག་ཧ་ལ་ལེ། མངོན་སུམ་མ་ཧ་ལ་ལེ། མངོན་སུམ་ཞུ་ཅེས་པོ་ང་ཏང་ཨའི་ཝིཊ་ནེས་ཙོགས་ལ་ང་ཏང་མངོན་སུམ་མ་ཏེ་བོ་ང་ཏང་མཁྱེན་ནི་ཡོད་དེ་ནོག། ཅི་མཁྱེན་ནི་ཀྱག་བཟང་པོ་དང་པོ་ང་ཏང་སྐྱེ་བའི་སྡུག་བསྔལ་ཟེར་ནོག་ད་ལེ། ང་ཏང་དང་པོ་སྐྱེ་བའི་སྡུག་བསྔལ། ཀ་བོ་ང་ཏང་the painful birth ཞུས་ཏེ། ང་ཏང་ཨ་མ་ལེ་ཁོག་པའི་ནང་ནེ་སྐྱེ་ཅེས་པོ་ཏེ་ནེ་ང་ཏང་སྡུག་བསྔལ་ཨིན་ནོག། མ་ཏེ་ནེ་ང་ཏང་ནགས་བར་དོ་ཅན་ཨིན་ནོག་ཅིག། གཉིས་པ་བོའི་ཀ་ན་བ་དང་རྒ་བའི་སྡུག་བསྔལ་ཡོད་དེ་ནོག་ང་ཏང་ལེ། ཀ་ན་བ་ཞུ་ན་ང་ཏང་ཟུ་མོ་ཡོང་ང་ནོག། ཏེ་ནེ་ཟུ་མོ་ཡོངས་ཏེ་ཏེ་ནེ་རྒས་ས་ནོག། འོ་ད་ན་བ་དང་སྡུག་བསྔལ་ཡ་ནི་ང་ཏང་ཟུ་མོ་ཡོང་ཅེས་ནང་ཏེ་ནེ་རྒས་ཤེས་སི་སྡུག་བསྔལ་བོ་ང་ཏང་སོ་སོའི་གཟུགས་པོའི་ཀ་མྱོང་ཡོད་དེ་ནོག། མྱོང་བཞིན་ཡོད་དེ་ནོག། ཨིན་ཅིག་མིན་ཅིག་ང་ཏང་རྒ་བ་ཟེར་ཅེས་པོ་ཏེ་ནེ་ང་ཏང་ལག་པ་ཏེ་ནེ་ང་ཏང་ད་ཕྱག་བེར་ཁུར་ཏེ་མ་ཀྲུ་ཁུར་ཏེ་མ་ནེ་རྒས་འཁོགས་གྱུར་ཅེས་ལ་ཞུ་བ་མ་ནོག། ཏེ་བོའང་སྡུག་བསྔལ་མ་ཆེན་མོ་ཡོད་ཀྱག་པ། ཨིན་ནའང་རྒ་བ་ཟེར་ཁན་བོ་བདེན་པའི་ད་རེ་ཨ་མའི་མངལ་ལ་ཉིང་མཚམས་སྦྱོར་ཏེ་ང་ཏང་མའི་མངལ་ནེ་བིང་ཚར་པ་ནེ་ཕར་ལ་ཏེ་ནེ་ང་ཏང་ཆུ་ཚོད་རེ་ཧ་ལ་ལེ། ཏེ་ནེ་ང་ཏང་མ་ནེ་སྐར་ཆ་རེ་རེ་ཀ་བོ་ང་ཏང་སེ་ཀེནྜ་མི་ནཊ་ཞུ་ཅེས་མེད་ན་ཏེ་ཟུག་ཞིག་ནེ་ཕར་ལ་ང་ཏང་ཏེ་ནེ་རྒས་སིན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 ་ཆ་ནོག་པ། ཨིན་ནའང་ཏེ་བོ་ང་ཏང་ཧ་གོ་མེད་ཀྱག། འོ་ད་ཏེ་བོ་ང་ཏང་ཤི་ཅེས་ཕྱོགས་ག་བང་བཏང་ཡོད་ཀྱག། ང་ཏང་དག་ས་འཆི་ཁའི་སྡུག་བསྔལ་གྱི་བར་དོ་ཕྱོགས་ག་བང་བཏང་ཡོད་ཀྱག་པ། ཏེ་བོ་ང་ཏང་ཧ་གོ་མེད་ཀྱག། ཧ་མ་གོ་པ་སང་ཏེ་བོའི་བཞག་སྟེ་ཏེ་ནེ་ང་ཏང་ཟུ་མོ་ཡོང་ཟ་ནེ་ང་ཏང་ཙམ་ཞིག་ད་ཏེ་ད་ཟུ་མོ་མ་ནེ་ང་ཏང་ཆམ་པ་ཙོགས་ཤིག་ཡོང་ན་མགོ་ཙག་ཙོགས་ཤིག་ཡོང་ན་ང་ཏང་ཀ་ཟུག་ཏེ་ནེ་གཟུགས་པོ་ཏེ་ནེ་ང་ཏང་ད་ང་ཏང་མ་ནེ་ཁྲོལ་སྒྲོལ་སྐྱོད་དེ་མ་ནེ་ཁོ་རང་ཙམ་ཞིག་སྡུག་བསྔལ་ཡོང་ང་རག། འོ་ད་འོ་ཏེ་ཚང་མ་ང་ཏང་མྱོང་བཞིན་ཡོད་དེ་ནོག། ཏེ་ནེ་མཇུག་མ་ཡི་ཀ་ཐ་མ་ཐ་མ་ཏེ་ནེ་ང་ཏང་འཆི་བའི་སྡུག་བསྔལ་ཡོད་དེ་ནོག་ཧ་ལ་ལེ། ད་ཏེ་འཆི་བའི་སྡུག་བསྔལ་བོ་ང་ཏང་ཙམ་ཞིག་ཏེ་ནེ་ང་ཏང་སྐལ་ལས་བར་དོ་ཡོད་ཀྱག། ད་ཏེ་བོ་ཡོག་ག་ཡོང་ཅེས་ཨིན་ནོག། ཞུ་ཅེས་དོན་དག་པོ་འོ་ཨིན་ན་ཏེ་ནེ་ང་ཏང་རང་བཞིན་སྐྱེ་གནས་སི་བར་དོའི་ནང་སྐྱེ་བའི་སྡུག་བསྔལ་དང་ཏེ་ནེ་བར་དུ་ན་བ་དང་རྒ་བའི་སྡུག་བསྔལ་དུ་ཏེ་ནེ་ཐ་མ་མཇུག་མའི་ཀ་ང་ཏང་འཆི་བའི་སྡུག་བསྔལ་ཨིན་ནོག། ཏེ་ནེ་ང་ཏང་ད་ལྟ་ང་ཏི་ཡིད་དེ་ན་ཨ་ལ་ལེ། ཡིད་དེ་ན་ཏེ་བོ་ང་ཏང་སེམས་མེད་ན་ཏེ་བོ་ཧ་གོ་མེད་ཀྱག། སྔོན་མ་སྔོན་ད་རེ་ཨ་མའི་མངལ་ལ་ཉིང་མཚམས་སྦྱར་པ་ནེ་ཕར་ལ་ཧ་ལ་ལེ། ད་རེ་ང་ཏང་མདང་ཞུ་བ་ཙོགས་ལ་ཏེ་ནེ་ཐིག་ལེ་དཀར་དམར་ཁམས་དཀར་དམར་ང་ཏང་ཚོགས་ཏེ་ཏེ་ཀ་རྣམ་ཤེས་ཚོགས་པ་ནེ་ཕར་ལ་ཨ་མའི་མངལ་ལ་བཞུགས་ཟ་ནེ་ཙམ་ཞིག་གི་སྡུག་བསྔལ་ཡོད་ཀྱག་ཟེར་ཁན་བོ་ང་ཏང་དག་ས་དྲན་ན་མ་ནོག་ལེ། ཧ་ལ་ཏེ་བོ་ང་ཏང་ཧ་གོ་མེད་ཀྱག། ཏེ་བོ་ང་ཏང་ངོ་རྟོགས་ས་མེད་ཀྱག། ཨིན་ནའང་ཏེ་བར་བའི་ནང་ཤེས་ཉན་སྡུག་བསྔལ་མེད་ཀྱག་ཞུ་བ་ནོག་ཧ་ལ་ལེ། ཨ་མའི་མངལ་ཏེ་ནེ་སྐྱེ་བའི་དུས་སུའང་ཏེ་ནེ་ང་ཏང་དག་ས་པ་ད་ཨ་མའི་མངལ་ནེ་སྐྱེ་ཟ་ནེ་བྲག་རི་ཧ་ལེ། བྲག་གི་རི་ཆེན་པོ་གཉིས་སི་བར་ལ་ཏེ་ནེ་མ་ནེ་ང་ཏང་མར་གོང་གོང་ཧ་ལ་ལེ་པ་ཏེ་ནེ་མར་རི་རི་ལེ་ཏེ་ནེ་ང་ཏང་ཟེར་ན་སྒོ་ང་ཙོགས་ད་མ་ད་འཕྲུལ་ཙོགས། ཏེ་ནེ་ང་ཏང་དག་ས་ད་ང་གཟུགས་པོ་ནོག་པ་ང་ཏང་ཆུང་དུས་སི་གཟུགས་པོ་ཏེ་ཙོགས་ཏེ་ནེ་པ་ཙི་རིན་ཅིག་ནང་ཏེ་ནེ་ལེབ་ལེབ་ཅོ་ཨིན་ཅིག་ནང་ང་ཏང་ཧ་ལ་ལེ། དེ་མ་ཚད་དེ་ནེ་ང་ཏང་མགོ་དང་དེ་ནེ་ཁ་གུན་ནི་ནང་དེ་ནེ་དག་ས་ང་ཏང་ད་ཨ་མའི་མངལ་གྱི་ཁྲག་དང་ད་ཆུ་སེར་དང་དེ་ནེ་ང་ཏང་དག་ས་ཅི་ཞུ་ཅིན་ད་ང་ཏང་དེ་ནེ་ལྗ་ན་ལྗི་ནེ་དེ་ཚང་མ་ཁེ་ན་བཀང་སྟེ། བདེན་པའི་མ་ནེ་ཤ་ཁྲག་གི་ཁེ་ན་བཀང་སྟེ་པ་ཁྲག་ཆུ་སེར་དང་མཉམ་པོ་བཀང་སྟེ་ང་ཏང་ཕི་ལོག་ག་བིང་ཡ་དུས་སུ་དེ་ནེ་ང་ཏང་རྐང་པ་ལག་པ་ཚང་མ་དེ་ནེ་པ་ཆག་སྟེ་མ་ནེ་ང་ཏང་ལྟུམ་པ་ལྟུམ་པ་བུད་ཁན་ཙོགས་སེ་དེ་ནེ་ང་ཏང་ལྟ་བུའི་དེ་ནེ་ང་ཏང་ན་ཟུག་ན་ཟུག་ཟེར་ཅེས་དོན་དག་པོ་ང་ཏང་པེན་ཕུལ་ཞུ་ཅེས་མེད་ན་པ་ཟུར་མོ་ཧྲན་ཏེ་བཟོད་མི་ཐུབ་ཅེས་ཤིག་ང་ཏང་འབྱུང་བ་ཅིག་ནང་དེ་ནེ་འོ་ན་ཕྲུ་གུ་དག་ས་ང་ཏང་སྐྱེས་མ་ཐག་ག་ཨ་ཟེར་ཏེ་ང་ཏང་ཀུ་ཅོ་སལ་འདུག་ག་ལེ། ངུ་བ་མཛད་འདུག་ག། འོ་ད་དེ་ཟ་ནེ་མ་ནེ་ཁོ་རང་དེ་ནེ་འོ་དེ་སྡུག་བསྔལ་ཆེན་པོ་བོ་པ་བཟོད་གླགས་མེད་པ་ང་ཏང་ཟེར་མི་ཉན་ཅེས་སེ་ང་ཏང་བཟོད་གླགས་མེད་ཁན་ནི་སྡུག་བསྔལ་ང་ཏང་མྱོང་བ་ཀྱག་པ། ཡིན་ན་ཡང་དེ་ང་ཏང་དྲན་ན་མ་ནོག་ག། ཟུར་མོ་ཡོངས་ཏེ་ཡོད་ཟེར་ཁན་བོ་ཙམ་ཞིག་ཟུར་མོ་ཡོངས་ཏེ་ཨ་མའི་མངལ་དུ་འདུག་པའི་དུས་སུ་ད་དེ་ནེ་དག་ས་ང་ཏང་དེ་ཞུས་ཏེ་ནོག་པ། དག་ས་ཨ་མའི་མངལ་སྒོའི་ནང་ཧ་ལ་ལེ། ཡང་ཁོ་རང་ཅི་ག་ཡོད་ཀྱག་པ། ད་ང་ཏང་མའི་མངལ་གྱི་མདོ་ཟེར་ཅིག་ནང་ལེ། འོ་ད་དེ་གུན་ནི་ནང་དེ་ནེ་གསལ་པོ་གསུང་ང་མཛད་དེ་ཡོད་དེ་ནོག། སྟོན་པ་ཐུགས་རྗེ་ཅན་རྫོགས་པ་སངས་རྒྱས་ཐུགས་རྗེ་ཅན་ནི་དེ་ནེ་ཨ་མའི་མངལ་དུ་བཞུགས་སའི་དུས་སུ་ཙམ་ཞིག་མའི་མངལ་སྒོའི་མདོ་ཟེར་ཏེ་ཧ་ལ་ལེ། མངལ་འཇུག་གི་མདོ་ཟེར་ཡོད་དེ་ནོག། ད་དེ་གུན་གཟིགས་ན་དེ་ནང་མང་ང་དེ་ནེ་པ་ཟབ་ཟབ་དང་རྒྱ་ཆེན་མོ་ཡོད་ཀྱག་ནོག། ང་ཏང་ཙམ་ཞིག་ཨ་མའི་མངལ་དུ་བཞུགས་ཟ་ནེ་སྡུག་བསྔལ་ཡོང་། དེ་ནེ་སྐྱེས་ཟ་ནེ་ང་ཏང་སྡུག་བསྔལ་ཡོང་། འོ་དེ་ཚང་མ་དེ་ནེ་ང་ཏང་ཧ་གོ་བ་མེད་ཀྱག། ད་ཅི་ཟེར་ཏེ་ཧ་གོ་བ་མེད་ཀྱག་ཟེར་ན། འོ་ད་ཉོན་མོངས་པའི་ལས། ཉོན་མོངས་པའི་ལས་ཀྱི་དབང་གིས་དེ་ཚང་མ་ང་ཏང་ཧ་གོ་བ་མེད་ཀྱག། དེ་ནེ་བན་ཅིག་ཆ་ཅིག་ན་དེ་ནེ་ང་ཏང་ལོ་ན་ཆེན་མོ་ཆ་ཅིག་ད་དེ་ཀ་ནེ་ང་ཏང་ཕྲུ་གུ་གྱུར་ཏེ་དེ་ནེ་ཨ་མ་ལེ་ད་ང་ཏང་བདེན་པའི་དེ་ནེ་དེ་དུས་ལ་མ་ནེ་འོ་ན་འཇམ་པའི་ར་སི་ཀ་ང་ཏང་བདེན་པའི་ང་ཏང་ཏུ་མ་མཛད་དེ་ནང་ད་དེ་གུན་དེ་ནེ་བདེན་པའི་ད་པ་དེ་ནེ་ང་ཏང་ཆུ་དྲོན་མོ་གུན་དེ་ནེ་ང་ཏང་ཆུ་དྲོན་མོ་ནང་པ་ཕྲུ་གུ་བ་དེ་ནེ་མ་ལ་མོ་ལེ་ཆུ་ནང་ང་ཏང་ཁྲུས་སྐུད་ཟེར་བཏང་བའི་དུས་ལ་འོ་ད་དེ་ཟ་ནེ་ངུ་དགོས་ཤེས་དོན་དག་པོ་ཅི་ཡོད་ཀྱག་ཟེར་ན་ཁོ་པ་དེ་ཆུང་ངུན་ལ་དེ་ནེ་མ་ནེ་མར་ས་ནེ་ན་ལུག་ག་ཙོགས་སེ་སྡུག་བསྔལ་ཡོང་ཅེན་གསུང་ང་མཛད་འདུག་ག་ཕྱག་དཔེ་གུན་ན། དེ་ནེ་རས་ཙམ་སེ་འཇམ་པོ་ཞིག་ཡིན་ན་འཇམ་པོའི་སང་འཇམ་པོ་ཡི་རས་སེ་ཁེ་ཏོག་ག་པི་ནང་དེ་ནེ་ང་ཏང་ཨ་པ་ཚེར་དོང་ངི་ནང་ང་བོར་རོ་ལྟ་བུའི་དེ་ནེ་ང་ཏང་སྡུག་བསྔལ་ཡོང་ཅེན་མཛད་འདུག་ག། ད་འོ་དེ་ཚང་མ་དེ་ནེ་ང་ཏང་སྐྱེ་བའི་སྡུག་བསྔལ་ཡིན་ཀྱག། དེ་ནེ་ཆེ་རིགས་སྐྱོད་ད་ཅིག་ནང་དེ་ནེ་ང་ཏང་ད་འཇིག་རྟེན་ནི་ནང་ང་དེ་ནེ་ང་ཏང་ད་སོ་ནམ་པ་དེ་ནེ་རང་རྒྱལ་རང་རྒྱལ་ཏེ་དེ་ནེ་གཞན་མ་ད་མ་ནེ་རང་ངི་ཕྲུ་གུ་རང་རྒྱལ་ལ་ཆ་དགོས། དེ་ནེ་རང་མ་ནེ་དེ་ནེ་ང་ཏང་མ་ནེ་ད་ང་ཏང་ཅི་ཟེར་ན་ཁམས་བདེ་རྒྱལ་ལ་ཡོད་ཁན་དང་ད་དེ་ནེ་མ་ནེ་གཟུགས་པོ་དྲང་པོ་དང་དེ་ཟུག་ཡོང་དགོས། གཞན་མ་དེ་ནེ་དགྲ་འདུལ་གཉེན་སྐྱོང་ཅེས་དགྲ་གུན་འདུལ་ཅེས་དང་གཉེན་སྐྱོང་ཅེས་སི་བར་བའི་ནང་མི་ཚེ་ཡུ་རུ་རུ་ཡུར་དེ་ནེ་མ་ནེ་ཁོ་རང་ག་ཟིན་ག་ཟིན་ག་ཟིན་ཅིག་ནང་མཇུག་མ་ཡོད་ཀ་དེ་ནེ་པ་རྒས་ཤིང་འཁོགས་པ། དེ་ནེ་ང་ཏང་འགྲུལ་ལའང་མི་ཉན་ཅེས། དེ་ནེ་ལག་པ་དེ་ནེ་ང་ལ་ཞབས་གཉིས་ཡོད་དེ་ནོག། ད་ལག་པ་གཉིས་ལ་བེར་ཀ་གཏོང་པ་དེ་ནེ་རྐང་པ་གསུམ་མི་ཀ་བརྟེན་ཏེ་དེ་མ་ཚད་ང་ཏང་མཚམས་མཚམས་མ་དེ་ནེ་ཕྱག་གཉིས་ཀ་ལ་བེར་ཀ་ཁུར་ཏེ་འགྲུལ་དགོས་ཤེས། རྐང་ལག་དེ་ནེ་རྐང་པ་བཞི་ཙོགས་དེ་ནེ་ང་ཏང་བཙུགས་ཏེ་འགྲུལ་དགོས་ཤེས་དེ་ཟུག་རྒ་བའི་སྡུག་བསྔལ་ཡོད་དེ་ནོག། འོ་ད་དེ་བོ་དེ་ནེ་བདེན་པའི་དག་ས་ང་ཏང་རྒ་བའི་དག་ས་ད་དེ་བོ་ང་ཏང་ཅི་ཟེར་ནོག་འཁོར་བའི་ད་འཁོར་བའི་ཉེས་དམིགས་ཡོད་ནོག། འོ་ད་འཁོར་བའི་ཉེས་དམིགས་པོ་ཚང་མ་དག་ས་དེ་ནེ་ཀུན་བཟང་བླ་མའི་ཞལ་ལུང་ཙོགས་དེ་ནེ་དྭགས་པོ་ཐར་རྒྱན་ཙོགས་དེ་ནེ་ལམ་རིམ་ཙོགས་དེ་ནེ་ལམ་འབྲས་ཙོགས་གུན་ནི་ནང་ང་ཏང་པ་རྒྱལ་ལ་བཅོས་ཏེ་ང་ཏང་མཁྱེན་ཉན་ཅེས་ཡོད་དེ་ནོག། འོ་དེ་བོ་དེ་ནེ་ང་ཏང་ཅི་ཡིན་ཀྱག་ཟེར་ན་རྒ་བའི་སྡུག་བསྔལ་ཡིན་ཀྱག། ད་རྒ་བའི་སྡུག་བསྔལ་ཟེར་ན་དེ་ནེ་ཨོལ་ཨེཇ་ཧ་ལ་ལེ། ང་ཏང་དེ་ནེ་སྡུག་བསྔལ་ཟེར་ན་དེ་ནེ་ང་ཏང་ཅི་ཞུ་ད་ཚང་མ་ལ་མཁྱེན་མཁྱེན་པ་ནོག། དེ་ནེ་དེ་སྟིང་དེ་གཞུང་པའི་ནང་དེ་ནེ་ང་ཏང་ན་བའི་སྡུག་བསྔལ་དེ་ནེ་རྣམ་སྨིན་ཧ་ལ་ན་བའི་སྡུག་བསྔལ་ནི་དེ་ནེ་ང་ཏང་རྣམ་སྨིན་གྱི་ལུས་ཀའོ་ང་ཏང་ད་ཚེ་དབང་སྔན་མའི་དེ་ནེ་ལས་ཀྱི་དེ་ནེ་རྣམ་སྨིན་གྱི་ལུས་ཤ་དང་ཁྲག་ཕུང་པོ་ཧ་ལ་ཤ་ཁྲག་གི་ཕུང་པོ་བོ་དེ་ནེ་སྔོན་གྱི་ལས་ཀྱི་མནར་ཏེ་དེ་ནེ་ང་ཏང་འཕྲལ་གྱི་རྐྱེན་དང་ཧ་ལ་འཕྲལ་ལི་རྐྱེན་ནི་བཞག་སྟེ་དེ་ནེ་ང་ཏང་ཟུར་མོ་ཡོང་ཅེས་དང་། དེ་མ་ཚད་དེ་ནེ་ཟུར་མོ་ཡོང་བ་སང་དེ་ནེ་དེ་ཟུག་སྡུག་བསྔལ་ཡང་ཡོང་ཀྱག། དེ་ནེ་མཇུག་མའི་ཀ་ང་ཏང་དེ་ནེ་པད་ང་ཏང་གྲོངས་སྐྱོད་དེ་དེ་ནེ་མ་ནེ་དུར་ཁུང་ང་ཏང་དེ་ནེ་སྤུར་ཁང་ཙོགས་ཟེར་ན་ང་ཏང་ལེབ་སྟེ་མེབ་དེ་ནེ་མ་རང་དེ་པད་ རྐྱང་ཀ་ནེ་ཏེ་གཟུགས་པོ་བདེ་མོ་དང་ད་ཏེ་བོ་ང་ཏང་སྣུམ་སྐུན་མི་འདྲ་ཅོན་འདུག་ཁན་བང་ཐར་ཏེ་ནེ་ང་ཏང་རོ་ཟེར་ཏེ་མིང་བཏགས་ཏེ་ཏེ་ཟུག་ག་ཏེ་ནེ་སྡུག་བསྔལ་ཚད་མེད་པ་ཞིག་མྱོང་ང་ནོག་མོལ་ཏེ་ནོག། ཧ་ལ་ཐར་ཏེ་ནེ་ང་ཏང་ན་ཟུག་དྲག་པོ་ཟུར་མོ་དྲག་པོ་ཡི་ང་ཏང་སྲན་ཏེ་ནར་ཏེ་ཏེ་ནེ་ང་ཏང་འཆི་སྟེ་གྲོངས་ས་མཛད་དེ་ཏེ་ནེ་ང་ཏང་བདེན་པའི་ད་ཡིན་ནི་པ་ཟུར་མོ་སྲན་ཏེ་ཡོང་ན་དག་ས་ང་ཏང་ཀེན་སར་སོགས་ཀུན་ཏེ་ནེ་བདེན་པའི་ད་ང་ཏང་འཆི་བའི་སྡུག་བསྔལ་འཆི་བའི་སྡུག་བསྔལ་བོ་ང་ཏང་ཏེ་ནེ་བདེན་པའི་ད་ཏེ་ཀ་ནེ་སོན་ཅེས་སི་མ་ནེ་རེ་བ་ཚང་མ་ཐང་ཆད་སོང་སྟེ་ད་ང་སོན་ཅེས་མ་ནོག་ཟེར་ཁན་ནི་རེ་བ་ཚང་མ་ཆད་ཆད་དེ་ཏེ་ནེ་དབུགས་ཆད་ཨིན་མིག་བཙུམ་ཨིན། ཏེ་ནེ་འཆི་བའི་སྡུག་བསྔལ་ཕྱོགས་ལ་སོང་སྟེ་ཏེ་ནེ་ང་ཏང་འཆི་བའི་སྡུག་བསྔལ་བོ་མྱོང་ང་ནོག་མོལ་ལ་ནོག། འོ་ད་འོ་ཏེ་བོའི་རྒྱུ་མཚན་ལ་ཏེ་ནེ་ང་ཏང་གཟིགས་ས་མཛད་དེ་དག་ས་ང་ཏང་རང་བཞིན་སྐྱེ་གནས་ཀྱི་བར་དོ་ཞུ་ཁན་བོའི་ཏེ་ནེ་ང་ཏང་རྩ་ཚིག་པོ་ཅི་ནོག་ཟེར་ན་འཆི་བ་འོང་སྙམ་མེད་པའི་བློ་རིང་པོ་མོལ་ཏེ་ཧ་ལ་ལེ། ཏེ་ནེ་དོན་མེད་ཚེ་འདིའི་བྱ་བ་སྒྲུབ་སྒྲུབ་ན་མོལ་ཏེ། ད་རེས་ཏེ་ནེ་སྟོང་ལོག་བྱས་ན་འདུན་མ་འཁྲུལ་མོལ་ཏེ། དགོས་ངེས་ཤེས་པ་དམ་པའི་ཆོས་ཡིན་པ། ད་ལྟ་ཉིད་དུ་ལ་ཆོས་མི་བྱེད་དམ། དྲིན་ཅན་བླ་མའི་ཞལ་ནས་འདི་སྐད་གསུངས། བླ་མའི་གདམས་ངག་སེམས་ལ་མ་བཞག་ན། རང་ཉིད་རང་གིས་བསླུ་བར་མི་འགྱུར་རམ་མོལ་ཏེ་ཧ་ལ་ལེ། ད་ཅི་ཟེར་ན་བདེན་པའི་ཏེ་ནེ་གོ་བ་ཞུ་ཁན་ཙོགས་ལ། ད་འི་འཆི་བ་ཟེར་ཁན་བོ་ནི་ད་བདེན་པ་ཐག་ཆོད་དེ་ཡོངས། ཏེ་ནེ་ཏེ་དོན་དག་མེད་དེ་ང་ཏང་ཚེ་འདི་ཀ་དོན་དག་མེད་དེ་ལས་མང་པོ་ཞིག་སྒྲུབ་ཨིན་ཡོངས། ཧ་ལ་ཏེ་ནེ་བདེན་པའི་ད་དམ་པའི་ཆོས་སི་རྒྱག་ནི་མ་འགྲུབ། འོ་ད་ཏེ་ནེ་ཡང་ཏེ་ནེ་ང་ཏང་ལག་པ་སྟོང་པ་ཧ་ལ་དོན་མེད་ཅང་མེད་པ་ཏེ་ནེ་ཕྱི་མའི་ལམ་དུ་ང་ཏང་འཁྲུལ་པའི་དབང་གིས་ཏེ་ནེ་ང་ཏང་ད་པ་ཚེ་འདི་ག་དུས་ཟ་ནེ་འཁྲུལ་ཏེ་བདེ་བ་ཧྲིབ་ཅིག་པོ་མ་ནེ་བདེ་བ་ཆེན་མོ་ཨིན་བསམ་སྟེ་འཁྲུལ་ཏེ་འདུག་པ་སང་ཧ་ལ་ལེ། ཡི་གུ་ང་ཏང་མ་ནེ་བདེ་བ་ཆུང་ངུན་ཅིག་ག་འཁྲུལ་ཏེ་འདུག་པ་ཆེན་པོའི་བདེ་བ་ཚང་མ་ཕངས་ཏེ་ཧ་ལ་ལེ། ཏེ་ནེ་དགོས་ཤེས་སི་ཏེ་ནེ་ང་ཏང་དམ་པའི་ཆོས་པོ་འོ་ནི་ང་ཏང་མ་འགྲུབ། འོ་ནི་ཏེ་ནེ་པ་ཏེ་ནེ་དྲིན་ཅན་བླ་མའི་ཏེ་ནེ་ཞལ་ཏ་ཚང་མ་མ་ཉན། བླ་མའི་གདམས་ངག་ཚང་མ་མ་ཉན། འོ་ད་བླ་མའི་སེམས་ད་གདམས་ངག་ཚང་མ་སེམས་མི་ནང་བོར་ར་མ་མཛད་པ་སང་རང་ནང་རང་ངི་བསླུས་ཏེ་རང་ནང་རང་ངི་ང་ཏང་མགོ་སྐོར་བཏང་ཁན་ཙོགས་ཤིག་མི་འགྱུར་ར་ཧེ་མོལ་ཏེ་ཏེ་བོ་གསུང་ང་མཛད་དེ་ཀྱག་སྐྱོད་པ་སང་འོ་ཏེ་བོའི་བཞག་སྟེ་ཏེ་ནེ་ང་ཏང་དག་ས་ཚེ་འདི་ཀ་ཧ་ལ་ལེ་ཀ་ང་ཏང་རང་བཞིན་སྐྱེ་གནས་ཀྱི་བར་དོའི་ནང་ང་ཏེ་ནེ་རང་དབང་ཡོད་པའི་དུས་སུ་འོ་ད་ཏེ་ནེ་ད་མེ་དག་ས་ང་ཏང་རང་དབང་ཡོད་དེ་ནོག། ཅོ་ཆོག་ཆོག་ཅོ་མཛད་ཁན་ཅིག་མཛད་ཉན་ཅེས་ནོག། ཅོ་ཉན་ཅེས་ནོག། འོ་ཏེ་ཉོ་ནི་དུས་ལ་ཏེ་ནེ་བླ་མའི་གདམས་ངག་ཚང་མ་སེམས་མ་དྲན་ན་མཛད་དེ་ཡང་དང་ཡང་དྲན་ན་མཛད་དེ་ཏེ་ནེ་ཏེ་དྲན་ཚད་པོ་ཚང་མ་ཏེ་ནེ་བླ་མའི་ཀ་ཁྱེར་ར་མཛད་དེ་ཏེ་ནེ་ང་ཏང་ལྟོས་ཞུ་ཅེས་མེད་ན། ཡང་ཡང་དྲན་ཏེ་དྲན་ཚད་ལམ་མོལ་ཏེ། ཏེ་ནེ་རྟོགས་ཚད་མྱང་འདས་ཟེར་ཏེ་ཏེ་འཁྲུལ་ཚད་འཁོར་བ་ཡིན་པ་ཤེས་དགོས་མོལ་ལ་རོག་ད་ལ་ལེ། འོ་ད་ང་ཏང་དྲན་ན་མཛད་དེ་དྲན་ཚད་ཚང་མ་བླ་མའི་ཀ་ཁྱེར་ར་མཛད་དགོས་ས་ནོག། ཏེ་ནེ་བླ་མའི་ལམ་བོ་ཅི་ཀྱག་ཟེར་ན་འོ་ད་ཏེ་ནེ་ང་ཏང་ཐར་པ་དང་ཐམས་ཅད་མཁྱེན་པའི་ལམ་ཏེ་ནེ་བདེ་བའི་ལམ་མི་ཀ་ང་ཏང་བདེ་བ་ཐོབ་ཅེས་དང་ཐར་པ་དང་ཐམས་ཅད་མཁྱེན་པའི་ལམ་ཐོབ་ཅེས་ལམ་མི་ཀ་ང་ཏང་ཁྱེར་ར་མཛད་དགོས་ས་ནོག། འོ་ད་ཏེ་ཀ་ནེ་ང་ཏང་ཅི་རྟོགས་པ་འོ་ད་བདེན་པའི་ཏེ་ནེ་ང་ཏང་ཉམས་མྱོང་ཏེ་ང་ཏང་ཞུ་ན་དག་ས་ཉམས་ལེན་པ་ཡང་དག་པ་ཞིག་ཅོས་པ་སང་སེམས་མི་ཀ་ང་ཏང་བདེན་པའི་ཏེ་ནེ་ང་ཏང་ད་རྟོགས་པ་ཞིག་ཙོགས་ཤིག་ཐུང་ཡོད་ཀྱག། འོ་ཏེ་རྟོགས་པའོ་ཏེ་ནེ་རྟོགས་ཀ་ནེ་ཚད་པོ་ཚང་མ་མྱང་འདས་མྱ་ངན་ལས་འདས་པ་ཟེར་ན་འཁོར་བ་ཕངས་ཅེས་སི་རྒྱུ་ཡ་འགྱུར་ཡོད་ཀྱག། ཏེ་ནེ་གལ་ཏེ་ང་ཏང་འཁྲུལ་ཏེ་ཡོད་ན་འོ་ཏེ་འཁྲུལ་ཏེ་ཡོད་ཀ་ནེ་ཏེ་ནེ་འཁྲུལ་ཀ་ནེ་ཚད་པོ་ཚང་མ་ཏེ་ནེ་འཁོར་བ་ཡིན་ནོག། ཡང་ང་ཏང་སྡུག་བསྔལ་མྱོང་ཅེས་ཡོད་ཀྱག་གསུངས་ཏེ་ཏེ་ཟུག་གསུང་ང་མཛད་དེ་ནོག། ད་ཅི་ནང་མེད་ན་ཀ་ཟུག་ཞིག་ཡིན་ནང་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཏེ་ནེ་མི་ལུས་རིན་པོ་ཆེ་ང་ཏང་ཐོབ་པའི་དུས་སུ་ཏེ་ནེ་བླ་མ་མཚན་ལྡན་ལ་ཏེ་ནེ་ང་ཏང་རང་སེམས་རང་སེམས་མ་ཏེ་ནེ་སངས་རྒྱས་ཀྱི་ངོ་སྤྲོད་དེ་གདམས་ངག་ཚང་མ་མ་ནོར་ར་པ་རྒྱལ་ལ་ཅོས་ཏེ་མ་ནེ་མཐིལ་ཕྱིན་པ་མོལ་ལ་ནོག་པ་ལེ། རྒྱལ་ལ་ཅོས་ཏེ་ང་ཏང་སེམས་མི་ཁེ་ཏོག་ག་བོར་ར་མཛད་དེ་ཏེ་ནེ་བླ་མས་ངོ་འཕྲོད་པ་ལྟར་ཏེ་བླ་མས་ང་ཏང་ངོ་འཕྲོད་པ་ནང་བཞིན་ཏེ་ནེ་རང་རིག་པའི་ཡེ་ཤེས་ཀྱི་ཉམས་མྱོང་གི་ངོ་འཕྲོད་དགོས་སོ། ད་ལྟ་རང་རིག་པའི་ཡེ་ཤེས་ཞུ་ཁན་པོ་ངས་དང་ནེ་མང་པོ་ཞུས། གང་བ་ད་ཨིང་ལིཤ་ན་ the self aware wisdom ཞུ་ནོག་ཧ་ལ། རང་དང་རང་པ་ཁོ་རང་ཟོན་ཅོས་ཏེ་ཏེ་ནེ་ཐོག་མའི་རང་རིག་པའི་ཡེ་ཤེས་ང་ཏང་ངོ་འཕྲོད་ཅེས་ས་ལ་ལེ། ཏེ་ནེ་ངོ་འཕྲོད་པའང་ཏེ་ནེ་ཡང་ན་ཏེ་ངོ་འཕྲོད་ཁན་པོ་ཡང་དང་ཡང་ཡང་དང་ཡང་དང་སྒོམ་སྟེ་པྲེག་ཊིས་མཛད་དེ་ཏེ་ནེ་སྒོམ་པའོ། ཏེ་བོའི་སྒོམ་ཀ་ནེ་གོམས་པོ་གོམས་ཞེས་ཅེས་ཏོག་ཙ་པོ་ང་ཏང་ཧེ་ ཧེ་བི་ཅུ་ཨེ་ཤན་ཟེར་ནོག་ཡ་ཧེ་བི་ཅུ་ཨལ་ཟེར་ནོག་ང་དང་ཧེ་བིཊ་ཞུ་ཅེས་མེད་ན། འོ་དེ་གོམས་མཁན་པོ་དེ་ནི་པ་ཁོ་རང་དེ་ཐོ་རེ་བར་དོ་རུ་དེ་ནི་ང་དང་དབུགས་ང་དང་དབུགས་ནེ་ནི་འཇིག་ནང་དེ་ནི་ཆ་དེ་དུས་ལ་འོ་ད་དེའོ་དེ་ནི་ང་དང་བདེན་པའི་དེ་ནི་མ་ན་སྐད་ཅིག་ཉིད་ལ་དེ་ནི་ཆོས་སྐུའི་དེ་ནི་སངས་རྒྱས་ཆོས་ཀྱི་སྐུའི་དེ་ནི་རྒྱལ་ས་ཟེར་ན་ད་དེ་ཙོགས་སེ་དེ་ནི་ང་དང་སྟེ་ཇ་ཡ་ལམ་མི་ཀ་དེ་ནི་ང་ངེས་ཏེ་དེ་ནི་ང་དང་སྤྲུལ་ཏེ་དེ་བས་དེ་ནི་འགྲོ་དོན་ཙོགས་པོ་མ་ནི་དུས་རྒྱུན་གྱི་དེ་ནི་ང་དང་ཁོ་སྐོར་རིན་འཇུག་ཤེས། དེ་བས་དེ་ནི་འགྲོ་དོན་ཙོགས་པོ་དུས་རྒྱུན་རྒྱམ་ཟམ་མ་ཆད་ད་མཚམས་མ་ཆད་ད་དེ་ནི་མཛད་ཅེས་པོ་ཡིན་ནོག་མོལ་ཏེ་ནོག། དེ་ན་ཙོགས་ལ་དེ་ནི་དབུགས་ཆད་མ་ཐག་ཏུ་དེ་ནི་ང་དང་གྲོལ་བ་མ་ཐོབ་ན་དེ་ནི་བླ་མའི་གསང་དེ་གལ་ཏེ་བླ་མའི་གདམས་ངག་པའི་ངོ་འཕྲོད་ཡོད་ནའང་དེ་ནི་དེ་ཟ་ནི་ང་དང་སེམས་མི་ཁེ་ཏོག་ག་དེའོ་ང་དང་རང་དང་རང་མ་བསམ་ན་འོ་ད་དེ་བ་དེ་ནི་ཡང་ང་དང་ངོ་སྤྲོད་ཐོབ་སྟེ་ཡོད་ནའང་དེའོ་རང་ན་རང་ཉམས་ལེན་བཅོས་ཏེ་དེ་བའི་ཀ་ང་དང་པྲེག་ཊིས་མཛད་དེ་དེའོ་ང་དང་ལམ་མི་ཀ་ཁྱོང་དགོས་ཤེས་པོ་མ་ཁག་ཅན་ཡིན་ནོག་བོ་ལོ། འོ་ད་བླ་མའི་གདམས་ངག་ཐོབ་སྟེ་དེ་ནི་རང་སེམས་མི་ཁེ་ཏོག་ག་སྐྱལ་ཏེ་དེ་ནི་ང་དང་ངོ་འཕྲོད་ད་ཅིག་ན་དེ་ནི་ཐོ་རེ་བར་དོའི་དེ་ནི་འཇིགས་སྐྲག་མདང་སུམ་པ་ང་དང་མ་མང་པོ་ཞིག་ཡོད་ནོག། དེ་ཟ་ནི་དེ་ནི་ང་དང་རང་དབང་མེད་པ་སྐད་ཅིག་ག་དེ་ནི་འོ་དེ་བླ་མའི་གདམས་ངག་པོ་ངོ་འཕྲོད་ཅེས་ཧ་ལ་ངོ་འཕྲོད་དེ་དེ་ནི་ང་དང་དྲན་པ་བོ་སྐྱེ་དགོས་ཟེར་ཀྱག་ཞུ་ནོག། དེ་ནི་འོ་དེ་ང་དང་སྐད་ཅིག་དང་པོ་བླ་མའི་ངོ་འཕྲོད་པོ་དྲན་ཧ་ལ་བླ་མའི་ཅིག་ང་དང་ལབ་ད་ངོ་འཕྲོད་ཞུ་ཅེས་པོ་བསླབ་བྱ་ཅི་སལ་ཏེ་ཡོད་མཁན་པོ་ཚང་མ་རང་སེམས་མི་ཁེ་ཏོག་ག་དྲན། དེ་ནི་སྐད་ཅིག་གཉིས་པ་ཟེར་ན་དེ་ན་མ་ལ་ཧ་ལ་སྐད་ཅིག་གཉིས་པ་དེ་ནི་ང་དང་དེ་བ་རང་ངོ་འཕྲོད་དེ་དེ་ནི་སྐད་ཅིག་གསུམ་པའི་ཀ་དེ་ནི་ང་དང་བར་དོ་གྲོལ་ཏེ་དེ་ནི་ཐམས་ཅད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་མེད་ན་ཡང་བདེ་འགྲོ་ལྷ་དང་མིའི་གོ་འཕང་པ་ཀོ་དེ་ནི་ང་དང་རྟེན་བཟང་པོ་ཞིག་ཐོབ་པ་ཐག་ཆོད་ཅེས་ཡིན་ནོག་མོལ་ལོ། འོ་ད་དེ་བས་བྱས་ཏེ་དང་པོ་དེ་ནི་ང་དང་བླ་མ་སངས་རྒྱས་ཀུན་འདུས་ཀྱི་ངོ་ནོག་རང་ཡང་དྲིན་ཅན་རྩ་བའི་བླ་མའི་ངོ་སྤྲོད་པོ་དྲན་དགོས་སོ་ནོག། དང་པོ། གཉིས་པ་དེ་ནི་སྐད་ཅིག་གཉིས་པའི་ཀ་དེ་ངོ་སྤྲོད་པོ་ངོ་སྤྲོད་པའི་དེ་ནི་ཧ་ལ་རང་ཡང་ངོ་ཀ་འཕྲོད་དགོས་ས་ནོག། གསུམ་པ་ཡི་ཀ་དེ་ནི་དེ་བས་གྲོལ་བ་དང་དེ་ནི་མ་ནི་དུས་མཉམ་ཡིན་མོལ་ཏེ། དེ་ན་ཙོགས་ལ་དེ་ནི་ང་དང་དབང་པོ་རབ་ཟེར་ནས་ད་པ་ཤེས་རབ་ཅན་དེ་ནི་མ་ནི་ཧ་ལས་ཤེས་སེ་དེ་ནི་པ་ཤེས་རབ་ཆེན་པོ་དང་དེ་ནི་རིག་པ་རྣོན་པོ་ཡིན་ན་ནི་དེ་ནི་དེ་ན་མ་ལ་མ་ནི་གྲོལ་བ་དུས་མཉམ་ཡིན་མོལ་ཏེ། དེ་ནི་ཀ་ང་དང་གྲོལ་ཆེད་མོལ་འདུག་ག་ལེ། དེ་ནི་གྲོལ་ཏེ་དེ་ནི་ང་དང་ད་དག་ས་ང་དང་བར་དོ་ལ་གྲོལ་མཁན་ནང་དོ་ཙོགས་སེ་མ་མང་པོ་ཡོད་ཀྱག་མོལ་ལ་ནོག། ད་རེས་ང་དང་ཅི་ཀ་ནས་གྲོལ་ལ་ནོག་ཟེར་ན་དང་པོ་བླ་མའི་ངོ་སྤྲོད་པོ་དྲན། དེ་ནས་སྐད་ཅིག་དང་པོའི་ཀ་བླ་མའི་ངོ་སྤྲོད་པོ་དྲན། དེ་ནས་སྐད་ཅིག་གཉིས་པའི་ཀ་དེ་ནས་རང་ངོ་འཕྲོད། དེ་ནས་སྐད་ཅིག་གསུམ་པའི་ཀ་དེ་ནས་ང་དང་གྲོལ་བ་ཐོབ་སྟེ། འོ་ད་དེ་སུ་ཡིན་ནོག་ཟེར་ན་དེ་ནས་དབང་པོ་རབ་འབྲིང་པ་དེ་ནས་ང་དང་ཧ་ལས་ཤེས་སེ་དེ་ནས་ད་ཅི་ཞུ་ཆོག་གོ་དབང་པོ་པ་གསལ་པོ་གུན་ལ་དེ་ནས་འོ་ཟུག་ག་བར་དོ་གྲོལ་ལ་ནོག་མོལ་ལ་ནོག། དེ་ན་ཙོགས་ལ་མདང་དེ་རིང་ཡང་ང་དང་དེ་ནས་མ་ནི་ད་མདང་དེ་རིང་དུས་སོ་མའི་ནང་དེ་ནས་ངོ་འཕྲོད་མཁན་ད་ངོ་འཕྲོད་སལ་མཁན་མང་པོ་ཡོད་ཀྱག་པ་ཡིན་ནའང་ཧ་གོ་མཁན་ཉུང་ངུ་ཡིན་ནོག་མོལ་ཏེ་གསུང་བ་མཛད་དེ་ཡོད་དོ་ནོག་ཧ་ལ་ལེ། དཔེར་ན་ད་དེ་མོལ་ལ་ངོ་འཕྲོད་མཁན་མང་ཡང་འཕྲོད་མཁན་ཉུང་མོལ་ཏེ་ཧ་ལ། ངོ་འཕྲོད་མཁན་དེ་ནས་བླ་མ་མང་པོ་བཞུགས་ཏེ་ཡོད་ཀྱག་པ་ཡིན་ནའང་ཧ་གོ་མཁན་པོ་མ་ཉུང་ངུ་ཅིག་ཡོད་ཀྱག་མོལ་ལོ། དེ་ནས་ངོ་འཕྲོད་པ་ལ་ཀྱང་གྲོལ་བ་ཉུང་ལོ་ཧ་ལ་ལེ། འོ་ད་དེ་ནས་ང་དང་ངོ་འཕྲོད་ཧ་གོ་དེའང་དེ་ནས་ང་ནས་གྲོལ་མཁན་མ་ཉུང་ངུ་ནོག་མོལ་ཏེ་ནོག་ཧ་ལ་ལེ། དཔེར་ན་དེ་ནས་དྲན་འཕྲོད་གྲོལ་བའི་སྐལ་བཟང་རྣམས་ཟེར་ཏེ་འོ་ད་བདེན་པ་དེ་ཀ་ནས་ང་དང་བདེན་པ་ད་ཧ་གོ་མཁན་གུན་དེ་ནས་བདེན་པའི་ད་ང་དང་པ་བརྩོན་འགྲུས་ཆེན་པོ་མཉམ་པོ་དེ་ནས་ང་དང་སྒོམ་ཉམས་ལེན་མཛད་མཁན་ཚང་མ་དེ་ནས་དེ་ཀ་ནས་ང་དང་གྲོལ་ལ་ནོག་མོལ་ཏེ་ནོག། ད་དེ་གྲོལ་མཁན་པོ་ཅི་ཡིན་ཀྱག་ཟེར་ན་དེ་གྲོལ་ཀ་བ་ང་དང་ད་འོ་དེ་གྲོལ་མཁན་པོ་ཚང་མ་དེ་ནས་ཅི་ཡིན་ཀྱག་ཟེར་ན་དེ་རང་ན་རང་པ་ཟོན་བཅོས་ཏེ་དེ་ནས་ཧ་གོ་སྟེ་དེ་ནས་རང་ན་རང་སེམས་མི་ཁེ་ཏོག་ག་དུ་ཀ་ལ་མཛད་དེ། དེ་ནས་ཚེ་འདི་ཡ་ང་དང་བཞུགས་སའི་དུས་ལ་དེ་ནས་བདེན་པའི་ང་དང་ད་འོ་དེ་ཚང་མ་ཞུ་ཅེས་དོན་དག་པོ་ཅི་ནོག། ད་བླ་མའི་གདམས་ངག་ཡིན་འགྲོ། དེ་ནས་དགེ་བ་དགེ་སྦྱོར་ཡིན་འགྲོ། དེ་ནས་ང་དང་དགེ་བའི་ལས་ཙམ་ཞིག་བཅོས་ན་རང་སེམས་མི་ཁེ་ཏོག་ག་དུ་ཀ་ལ་མཛད་དེ་དེ་ནས་དེ་ཟུག་ག་ང་དང་གྲོལ་བཅུག་དགོས་ས་ནོག་མོལ་ཏེ་ནོག། འོ་ད་ལེ་དེ་ཐོ་རེ་བར་དོ་རུ་དེ་ནས་དེ་ཚང་མ་ངོ་འཕྲོད་ཆ་ཅིག་ནང་དེ་ནས་ངོ་འཕྲོད་ཆ་ཅིག་ནང་ང་དང་དེ་ནས་ཡང་ཅི་ཞུ་ཆོག་ད། ཏེ་ནེ་ཡང་ང་ཏང་འཇིགས་སྐྲག་དང་དངངས་སྐྲག་དང་ཏེ་ནེ་སྡུག་བསྔལ་དང་ཏེ་ཚང་མ་ནེ་ཏེ་ནེ་འབྲལ་ཆ་ནོག་མོལ་ཏེ་ནོག་བར་དོ་རུ་ལེ། སྐྱོད་པ་སང་འི་བོ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་དང་པོ་རང་བཞིན་སྐྱེ་གནས་ཀྱི་བར་དོ་ང་ཏང་བཞུགས་སའི་དུས་ལ་ཏེ་ནེ་ཨ་མའི་མངལ་དུ་ཉིང་མཚམས་སྦྱར་པ་ནེ་ཕྲུ་གུ་ཞིག་ང་ཏང་སྐྱེས་པ་ནེ་ཤི་ཤི་བར་དུ་ཏེ་ནེ་ཏེ་གཞུང་པའི་ནང་ང་ཏང་ཏེ་ནེ་འཇིག་རྟེན་པའི་ཏེ་ནེ་བྱ་བ་དང་ཏེ་ཚང་མ་ཏེ་ནེ་ནམ་ཡང་མ་ཆ། ཙམ་ཐུབ་ཉན་ན་དམ་པའི་ཆོས་ཏེ་ནེ་ལ་ང་ཏང་ཏེ་ནེ་ཉམས་ལེན་མཛད་དེ་ཏེ་ནེ་བླ་མ་རྣམ་པའི་ཏེ་ནེ་དྲིན་ཅན་རྩ་བའི་བླ་མ་གུན་ནེ་ཏེ་ནེ་གདམས་ངག་ཚང་མ་ཉན་ན་མཛད་དེ་ཏེའོ་ཏེ་ནེ་ང་ཏང་རིག་པའི་ཁེ་ཏོག་ག་སྐྱོན་ན་མཛད་དེ་ཏེ་ནེ་ཏེ་ཀ་ནེ་ང་ཏང་ཉམས་ལེན་མཛད་དེ་ཏེ་ཟུག་གྲོལ་ཅེས་མ་མང་པོ་ཡོད་དེ་ནོག་ཞུས་ཏེ། ད་འི་བོ་ཏེ་ནེ་ང་ཏང་ད་དང་པོ་ཏེ་ནེ་ང་ཏང་རང་བཞིན་སྐྱེ་གནས་ཀྱི་བར་དོའི་ཏེ་ནེ་ས་བཅད་ཙོགས་པོ་ད་མདོར་བསྡུས་ཤིག་ཙོགས་ཤིག་ང་ཏང་ཏེ་ནེ་ཚར་ཏེ་ནོག་ཧ་ལ་ལེ། ཅི་ད་ཅི་ཡ་ཨིན་ནོག་ཞུ་ན་ད་དག་ས་ང་ཏང་རང་བཞིན་སྐྱེ་གནས་ང་ཏང་བར་དོ་བར་དོ་ཞུ་ཁན་བོ་ཤི་སྟེ་སྟིང་པོ་ནེ་མ་ནེ་ཡོང་ང་མི་འདུག་བསམ་སྟེ་གི་ནོག་པ། ད་མང་ཆེ་ཏེ་འོ་ད་ཏེ་མ་ནོག་མོལ་ལ་ནོག། ཏེ་ནེ་ཨ་མའི་མངལ་ལ་བཞུགས་པ་ནེ་ཕར་ལ་ང་ཏང་བར་དོ་ཏེ་ནེ་ང་ཏང་རང་བཞིན་སྐྱེ་གནས་ཀྱི་བར་དོ་འགོ་ཚུགས་སེ་ཀྱག་པ། ཡང་ང་ཏང་ཏེ་ཀ་ནེ་ཨ་མའི་མངལ་ནེ་སྐྱེས་པ་ནེ་ཕར་ལ་ཏེ་ནེ་ང་ཏང་ཕྲུ་གུ་ཨིན་ཕྱིན་ཆད་ཅིག་ཏེ་ནེ་ཏོ་རེ་གས་ནང་འདྲ་མ་གས་ནང་འདྲ་ཡ་ཏེ་གཞུང་པའི་ནང་ཏེ་གས་ཏེ་ཏེ་ནེ་གྲོངས་ཁན་ཅིག་ཡང་ཡོང་ནོག། ཏེ་ནེ་ཆུང་དུས་སི་དུས་ལ་གྲོངས་ཁན་ཅིག་ཡང་ཡོང་ནོག། འོ་ད་འོ་ཏེ་མི་ཚེ་སྐྱལ་སྟངས་པ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཟེར་ནོག། འོ་ཏེ་གཉིས་ཀ་ལེ། ཨ་མའི་མངལ་ནེ་སྐྱེས་པ་ནེ་ཐོ་རེ་ཡང་ཤི་སྟེ་ཤི་ཤི་བར་དུ་ཏེ་བོ་རང་བཞིན་སྐྱེ་གནས་ཀྱི་བར་དོ་ཟེར་ཏེ་འོ་ཏེ་སྐྱེ་འཆི་གཉིས་ཀྱི་གཞུང་པའི་ནང་གནས་ཁན་བོ་དག་ས་ང་ཏང་ཨིན་ནོག། ད་རུང་ང་ཏང་སྐྱེས་ཏེ་ཨིན་ཀྱག། ད་ང་ཏང་འགྲུལ་ལེ་སྐྱིལ་ཨིན་ནོག། ད་རུང་ང་ཏང་ཨིན་ནི་ཞལ་ཏ་སལ་ཨིན་སྤེ་ར་སལ་ཨིན་ལས་མཛད་ཨིན་འདྲ་མི་འདྲ་མཛད་དེ་བཞུགས་ཏེ་ནོག། འོ་ཏེ་བོ་ཚང་མ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཨིན་ནོག་མོལ་ཏེ་ནོག། ད་ཏེའི་སྟིང་པོ་ནེ་ཏེ་ནེ་ང་ཏང་ཐོ་རེས་ཏེ་ནེ་གཉིས་པ་ད་འཆི་ཁ་སྡུག་བསྔལ་གྱི་བར་དོ་ཡོད་ཀྱག་ད་ལེ་ཧ་ལ་ལེ། The painful death of, the painful ཧ་ལ་the painful death ཞུ་ཁན་བོ་ཧ་ལ་ལེ། The painful death of བར་དོ་ཞུ་ཁན་བོ་ད་ཏེ་བོ་ནོག་ཧ་ལ་ལེ། སྐྱོད་པ་དེ་རིང་ཏེ་ནེ་ང་ཏང་ཨི་ཟ་ཅིག་བོར་ཨིན། ད་དེ་རིང་ཏེ་ནེ་འཆི་ཁ་སྡུག་བསྔལ་གྱི་བར་དོའི་ནང་འོ་ད་དག་ས་ང་ཏང་ the natural བར་དོ of this life ཟེར་ཏེ་ད་ཨིན་ན་ང་ཏང་དག་ས་ང་ཏང་སོན་ཏེ་ཡོད་དེ་དུས་པའང་བར་དོ་ཅིག་ཞུ་བ་ནོག། སྐྱོད་པ་སང་འོ་ཨི་ཙམ་ཞིག་ཨིན། ཏེ་ནེ་ཡང་ལྷག་ལུས་པོ་ང་ཏང་ད་ཐོ་རེ་ནེ་ཞུ་ཅེས་སི་བརྩོན་འགྲུས་ཅོ་ཨིན། ཇུ་ལེ་ཚང་མ་ལ།